ມາຍສູງຄ່າ, ໃນວັນມື້ນີ້ເຮົາຂ້າມາຖອມດ້ວຍພອດຄາສອັນມີຫົວຂໍ້ໄວ້ວ່າ ໜຸ່ມຍິງຕາຂີ້ເຫຼັກຕາຍກອບຢາຫາຍາກຂາໄປຮູ້, ປະລິກມາແນດເຜົາແປດຄັບໂຕໃນນັ້ນຄ່າອໍ. ກະປານເໝີໃນ ກວນຕໍ່ກວນກໍຂາຍກິນກັນຂຶ້ນ, ຫຼູຫຼາຍກັນຂຶ້ນ, ຂາແຫມກັນຂຶ້ນ, ເປິງເປັນເຈີໃນມີມາຄືເຢີ. ປໍອຳຟັງຈັ່ງຕົກເປັນໂຕເຫຍື່ອ ກວນເຈີອຳມີສະຕິ, ອຳມີປາຍວັນຫຼີ. ສັງລູຫາຍຕາຍຍ້ອນເຈີໃນມາ ອຳຈັ່ງຮ້ອງຫາທີ່ເປິງ. ເໝືອນໜັງໜຸ່ມຍິງອາຍຸ 21 ປີ ຄົນໜຶ່ງທີ່ຕາຂີ້ເຫຼັກ ຈຶ່ງໄດ້ປັດອອກ ຫາຍກວ່າຫຼາຍວັນເສ ກຳລືນຫັນຄືນເປັນໂຕຕາຍ. ພີ່ນ້ອງຍັງໄປໄລ່ຫັນຄັບໂຕປະລິກມານຫັນຍາວແນດເຜົາແປດແລ ອຳຮູ້ເງື່ອນມັນວ່າ ຕາຍຍ້ອນຂາແຫມຫາ ຕາຍຍ້ອນສັງ. ເຖິງເມື່ອຫຼຽວພີ່ນ້ອງແລກວນໂຮມເຮືອນໜຸ່ມຍິງກໍໃນ ຕຶກງຳເງົາກັນຢູ່ວ່າ ຕາຍລວຍລອງຕັ້ງສັງແຕ້ໆໃນຢູ່. ລອງໃນ ໃຈໃສ່ຈົນເມືອງໄດ້ຮາຍງານໃນປັນກວ່າຄ່າອໍ. ປໍຈູໃຈກວນເມືອງແຕ່ ຂະເຮີປະລິກແລຊຶກກູຈຸມໆ ອັນຢູ່ໃນເມືອງໂຮມຕຸມ ໝໍເອົາປຸນພອນແລໝໍແກ້ລິດປັນຫາຕາກວນເມືອງ. ກວຍກາ ອັນກວນເມືອງໄລ່ທົບໄລ່ຍາຢູ່ເສໆຊ້ຳ ປະລິກແລຊຶກອັນຢູ່ໃຕ້ຊຶກມານເຈີໃນ ກຳນຳອຳສູ້ເຮັດໃຫ້ກວນເມືອງໄລ່ເຈີເຢີ. ຕອນໜັງໜຸ່ມຍິງຕາຂີ້ເຫຼັກອັນຫາຍໂຕກວ່າເມື່ອວັນທີ 13 ເດືອນທັນວາ ປີ 2026 ນັ້ນ ຫຶງເຖິງ 3-4 ວັນເຍົາກໍໄປຫັນຄືນແລກວນໂຮມເຮືອນໃໝ່ເຈີ ຈັ່ງກວ່າເຕີງລາດທີ່ໂຮງປະລິກເອິງຫ້ອງເລິກ ເຈເວັງຕາຂີ້ເຫຼັກ ເມື່ອວັນທີ 17 ເດືອນທັນວາ ປີ 2026. ວັນອັນກວນໂຮມເຮືອນກວ່າຕາງລາດລອງກວນຫາຍນັ້ນ ປະລິກມານຈັ່ງຄືນຕອບລາດວ່າ ວັນທີ 16 ໃນ ໄລ່ຫັນຄັບໂຕນາງຍິງຄົນໜຶ່ງ ກວຍກາເຜົາໂຕມັນແປດເຍົາວ່າໃນ. ອີງເນີລອງເຈີໃນເສ ເອົາເປັນຂ່າວລືໂຮງຢູ່ເນີໂຊຊຽວມີເດຍວ່າ ປະລິກມານເຈີໃນ ໂກກວນໂຮມເຮືອນໜຸ່ມຍິງນັ້ນຮູ້ລອງເປິງເປັນແຕ້ ໜຸ່ມຍິງກໍອັນລູຕາຍກວ່ານັ້ນແລ ຕັ້ງໃຈຢ່າງເງົາຮັກສັກເສມັນຫືວ່າໃນແທ່ງ. ໜຸ່ມຍິງອັນລູເຊັງກວ່າໃນ ຊື່ມາຜິວຜິວເອ ອາຍຸ 21 ປີ ຢູ່ປອກປາແຫຼງ ເຈເວັງຕາຂີ້ເຫຼັກ ກວ່າທີ່ຮ້ານກິນກ່ຽວ KTV ເສຫາຍໂຕກວ່າຫຶງ 3 ວັນ ຈັ່ງຮູ້ວ່າລູເຊັງ. ເມື່ອທົບຫັນຄັບໂຕນັ້ນ ປະລິກມານອຳໃຫ້ກວນນອກຮູ້ຈອມເສມກາ ປາຍແນດເຜົາແປດເພີໆແລ ເຮັດໃຫ້ກວນເปิ้ນຕີຖາງເທີມຫຼາຍລອງ. ແຄບຮ່າງຄັບໂຕອັນປະລິກມານຖ່າຍໄວ້ນັ້ນກໍ ເຫຼືອເສກວນໂຮມເຮືອນມາຜິວຜິວເອເຍົາ ອຳໃຫ້ແນເຜົາໃນຢູ່. ຈອມໜັງກວນເຈີຮູ້ຈອມລອງໃນລາດໃນແຕ້ ຄັບໂຕໜຸ່ມຍິງນັ້ນ ມີຮອຍປໍຮອຍທຸບໄວ້ ທີ່ການຄໍກໍມີຮອຍໝານກຳໄວ້. ແຂນມືເຈີໃນກໍເໝືອນຍາຫັກໄວ້ວ່າໃນ. ວາຍເສກວນໂຮມເຮືອນມາຜິວຜິວເອກວ່າຕາງລາດທີ່ປະລິກມານເຍົາ ວັນທີ 24 ເດືອນທັນວາ ປີ 2026 ໃນ ຈັ່ງຕີຍອບໄລ່ກໍອັນຖາງເທີມວ່າເປັນຜູ້ປົນແປນ ຊື່ຈາຍສໍປາຍ ອາຍຸ 25 ປີ. ຈອມໜັງປະລິກມານທັດທອງເສ ໄລ່ຮູ້ມາແຕ່ ຈາຍສໍປາຍໃນ ເປັນກວນຮູ້ຫັນຈອມລອງໜຸ່ມຍິງອ່ອນຕາຍ. ກໍອັນປ້າເນີລອງຕາຍແຕ້ໆເປັນໝອງຫຍານລິນແທດ ເຫືອມນັ້ນອາຊານກໍ ມັນຈາຍເປັນກໍຮັກກັນຕັ້ງມາຜິວຜິວເອ ກໍອັນລູຕາຍກວ່ານັ້ນວ່າໃນ. ອາຊານກໍແລມາຜິວຜິວເອໃນເປັນຄູ່ຮັກກັນ ພ້ອງເຂັນກັນກວ່າກິນກ່ຽວກັນທີ່ KTV ນັ້ນ ກິນຢາເມົາກຳລົ້ນເຫຼືອແລເຮັດໃຫ້ໜຸ່ມຍິງນັ້ນຊອກເສເຫຼືອໃຈແຮງ. ເມື່ອຄ່ຳວັນທີ 14 ວັນກໍຮັກວັນວາເລັນທາຍນັ້ນ ເມື່ອໜຸ່ມຍິງນັ້ນຊອກຢາເສຖ້ວຍໃຈອຳໄລລີໆເຍົານັ້ນ ອາຊານກໍຈັ່ງໂທໂຟນຮ້ອງເອົາເອື້ອຍກໍມັນ ຈາຍສໍປາຍໃນ ມາຈ່ອຍຮັບເມືອທີ່ໂຮງເຊົາ. ວາຍນັ້ນແລບອຳລອດເຍົາແລ ເອົາເມືອຈູທີ່ເຮືອນ. ທີ່ເຮືອນຊ້ຳມີໄວ້ແມ່ອາຊານກໍຢູ່ໄວ້ ຊື່ຮ້ອງວ່າຕໍ່ນາງແສງຕານ. ພ້ອງຮອດໄວ້ທີ່ເຮືອນອາຊານກໍນັ້ນ ມາຜິວຜິວເອເປັນແຮງໄວ້ແລ ອາຊານກໍແລກໍເປັນແມ່ ຫາລອກຫາລາຍເສ ຢຸດຢາຮັງກວຍ ລວຍອຳເອົາກວ່າໂຮງຢາ. ວາຍນັ້ນເຖິງທີ່ເອົາອຳລອດແລ ລູຕາຍກວ່າໃນຄ່ຳວັນທີ 14 ນັ້ນກຳຫຼຽວ. ວາຍເສລູຫາຍຕາຍເຍົາ ຊ້ຳໂກເປັນອາໝູ່ໃນເສ ເຂົາສາມກໍຈັ່ງຫາລາຍຕັ້ງຕາເອົາຄັບໂຕຕາຍມາຜິວຜິວເອໃນ ມົກເສິງໄວ້ເສຕີໆ ຈັ່ງເອົາກືໃສ່ເສເອົາກວ່າແປດໄວ້ແຄບເວັງ. ວາຍນັ້ນອາຊານກໍ ກໍຮັກໜຸ່ມຍິງນັ້ນແລ ແມ່ມັນອ່ອນກັນເງື້ອງແວ່ປາຍເຂົ້າເມືອງໄທໄວ້ໃນ. ຈອມໜັງປະລິກມານທັດຈາຍສໍປາຍເສໄລ່ຮູ້ໄວ້ໜັງໃນ. ເປິງເປັນເຈີໃນ ໃຈແຕ້ອຳໃຈແຕ້ ແຕດຫ້າອຳແຕດອັນວ່ານັ້ນ ໃຜອຳຈັ່ງຢືນຢັນແລ ເຈີເປັນພີ່ນ້ອງແລກວນໂຮມເຮືອນມາຜິວຜິວເອແດ່ ໄປມີລອງຫັນໃຈເສຕາອຳຈັ່ງຫາປຶງໃຜ. ເຖິງເມື່ອຫຼຽວອັນເລີເປັນອັນແຕ້ອັນປອມປໍລາມຢາບເຍົາໃນ ນາງຍິງກວນເປີ້ນຕີກໍໜຶ່ງລາດແນໄວ້ໜັງໃນ. ເມື່ອຊ້າໆນີ້ເປັນວ່າຊີສ່ຽວຄົນນັ້ນ ອອກຂ່າວມາແລກໆນະ ປັດມາທັງ 2-3 ວັນຊ້ຳເປັນກະແທງແນວໜຶ່ງ ວ່າເປັນເໝົາໃນ ມັນອອກມາສອງແນວຈັ່ງໃດ ອັນໃດອັນແຕ້ ອັນໃດເປັນອັນໂຕກໍບໍ່ຮູ້ຄ່ະ. ກັບຍາມຫຼຽວອຳວ່າຍິງວ່າຈາຍ ປໍກິນແມ່ນຕັ້ງກິນອັນເມົາມີເຍົາຈຶ່ງ ຈັ່ງເອົາປ້າຍວນປ້າຍໃຈເປິງ ຈັ່ງເຮັດຜິດແລເກິ່ງລີຟັງໃນ ແມ່ລູກອັນກໍໜຶ່ງລາດໜັງໃນ. ກະບານມື້ດຽວກໍກົ້ນບັກກົ້ນໜຶ່ງກໍນຳໜາຄະເນາະ ຕັ້ງກິນອັນຢາມງິນອັນຢາມຫັນກໍອອກມານຳໜາ ໜັງຫືເຕັມໄດ້ທົບເພ ໃຫ້ຈ້າຈັ່ງໃດ ລູກອ່ອນຊຽງລຸນໃໝ່ທີ່ອັນຂຶ້ນມາຈັ່ງໃດກໍ ຂາໃຫ້ຟັງໂຕກັນຢ່າໆນຳໆ ແລ້ວກໍຢ່າໄປຈ້ຳໃຈໂຕເຈົ້າເກົ່າທີ່ອັນເຄີຍເຮັດເຄີຍເປັນຢູ່ຈັ່ງນັ້ນໃນຄະອໍ. ຕາຂີ້ເຫຼັກໃນເຈມເອົາລອງລັກລອງຈົນ ລອງຄາລອງແຫມຈັ່ງໃດ ພໍເປັນມາອຳມີຜູ້ໃດໃຜເອົາບຸນພອນເຖິງດີເຖິງແລນ ໃຜເປັນກໍມັນຂ້າມກ້ອຍແລ ເມື່ອໄປເປັນໄປຮູ້ໃນຫຼີຟັງກັນນັກໜາ ພໍເປັນມາມັນຫຍາບ ເຖິງທີ່ກວ່າຕ່າງລັດບັນຫາເຈົ້າເກົ່າທີ່ໂຮງຜະລິດແລ້ວກໍ ຈັ່ງໄດ້ຊຸມເງິນຊຸມຕອງ ຊຸມເຂົ້າຢາມປາແທງລູກກ່ອນໃນ. ກວນເຈີຮູ້ລອງຕາຂີ້ເຫຼັກກໍໜຶ່ງລັດໃນໜັງໃນ ຂ້າເຮົາເປັນຊາຍໃສຈົນເມືອງຄະອໍ. ບັນແຮງລາຍການພອດຄາສເຮົາຄະແລ ຍິນຊົມຢ່ານຳຢູ່ຄະອໍ. ເມີສຸງຄາ. ພີ່ນ້ອງເຄີຍຊຸມຍິນຖອມສຽງຂ່າວຜູ້ດອຍຮອກໄວ້ຢູ່ຄະອໍ. ຈຸ້ມຂ່າວຜູ້ດອຍຮອກເຮົາຄາ ແຕ້ມໝາຍຮາຍງານຂ່າວງາວໂດຍສື່ເຈລາຍ ມັລຕີມີເດຍ ປືນແຜ່ໄວ້ປັນຫຼາຍໆຕັ້ງ ເຂົ້າໄດ້ລູບັນແຮງ ladyshannews.org ອຳນັ້ນຕັ້ງເຟສບຸກເພຈ Shan News ເຂົ້າປັນຕັ້ງຫັນເຖິງເລກູຂ່າວຍາມ ຍິນດີຮັບຕ້ອນກູເຈົ້າກູຄົນຢູ່ອໍ. ໃນເງົາລາຍການວານການເມືອງວັນມື້ໃນ ການຫາຂ່າວລຳຂ່າວຢາບເຜີຫຼືແຮງ ແຄ່ນອນນັບຢາມໄວ້ນັກເໜືອກອປີໄຣເສແລ ຂ່າວຜູ້ດອຍຮອກກູໂຫນັ້ນ ແຄ່ນອສືບແຊສີປັນແຮງກວ່າເສກຳ.